တဝိဒါမှာစက်ချက်သားဘူး 1GB မှာဘလောက် MB ပါလဲ 1GB မှာဆိုလို့ရှိရင်ဘယ်လောက်ငါတက်လိုက်ဘယ်လောက်ငါတက်လိုက်ကဲပထမဆုံးမေးမယ်ရွှေမိုးကိုမေးမယ်နော်ပထမဆုံးโอเคခါလေးလဲဆိုဟိုကနေပတ်သက်ပြီးတော့အလေးချိန်နဲ့ပတ်သက်ပြီးတော့မေးကဲပထမဆုံးမေးရင်နော် โอเคခဏကတော့ဘယ်နဲ့ချက်ရှိလဲတဝိဒါမှာစက်ချက်သားဘူးတဝိဒါမှာစက်ချက်သားဘူးတဝိဒါမှာစက်ချက်သားဘူးတဝိဒါမှာဟုတ်တဝိဒါမှာဘယ်နဲ့ချက်သားရှိလဲစက်သားစက်ကလဲစက်သားစက်ကလဲအဲ့လိုမျိုးပြောလို့မရဘူးလေဘယ်နဲ့ချက်သားရှိလဲဟိုကမေးရတယ်စက်သားစက်ကလေတဝိဒါမှာတရားချက်သားပေါ်ရတယ်သိချာပြောပါတင်းနေတုံးနေ950ကိုတစ်ဆယ်ရေမယ် 100จัดตา100จัดเนาะอะแล้วส่วนแม่มาเดตะบิดตามาเตียจัดตาสิบาเดหุบพี่เนาะเกนอกเตียเยซนาลีว่าโอเคพาเลยส่วนเยซนาลีว่าบาเมมเลยสรุปหุบพี่เนาะทะมิ้นซ่าได้มั้ยล่ะทะมิ้นซ่าได้เนาะซันตะเด้งกวยมาบะเน่ปี่สิล่ะซันตะเด้งกวยมาบะเน่ปี่สิ တဲ့တဲ့ငွဲလေးတချောက်ပြီပါတဲ့တဲ့တချောက်ပြီတဲ့အဲဆိုတော့ဘယ်နှပြီရှိတော့တဲ့တဲ့ငွဲမှာတချောက်နေဦးမှာတော်လိုက်တချောက်နေဦးမှာတော်လိုက်တက်လိုက်အောင်စကြောက်ကြီးတဲ့တဲ့ဟုတ်ပြီဟုတ်တယ်24ဒင်း24ဒင်းဟမ်24ဒင်း24ဒင်းအော်ဟမ်24ဒင်း24ဒင်းဟမ်24ဒင်းဟမ်24ဒင်း24ဒင်းဟမ်24ဒင်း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 24
တရားနော်တရားတယ်ဟုတ်ပါတယ်ဆန်တဲ့ဘွဲမှာ24ပြီရှိရမှန်ပါတယ်ဟုတ်ပြီရဲဆီယာမကြီးနဲ့တွေ့ပြီဆီယာမကြီးကဘလို့ဗာမေးရမလဲဆိုတော့ကဲဆီယာမကြီးကနည်းနည်းလေးခက်မယ်ခက်သလားလွယ်သလားတော့ပြောတော့ပွင့်နော်မေးပါကြိုက်တယ်မေးအဲ့ဒီအင်တာနက်တွေတုံးတယ်မလားတုံးတယ်တုံးရနော်တုံးတယ်MB ဆိုတော့ကြားဘူးလား MB တို့ GB တို့ကြားဘူးလားအဲ 1GB မှာဘယ်လောက် MB ရှိလဲ 1GB မှာဘယ်လောက် MB ပါလဲ 1GB မှာဆိုလို့ရှိရင်1000MB ပေါ့ဒီကြားလားပြန်စဉ်းစားအောင်နော်ပြန်ကြားတယ်ဟမ်1000MB 1000MB 1000MB 1GB မှာ 1000MB ဒီကြားစဉ်းစားအောင်နော် 1000MB ဟုတ်လို့လား1GB 1GB မှာဘယ်လောက် MB ရှိရော 1000MB ဒီကြားတော့ 1000MB ပဲဟုတ်လို့လားဟုတ်တယ်အဲ့ဒါ1398 930ရည်မယ်နော်ရှိတတ်ရည်လက် 1000MB ပဲဟမ်ရှိတတ်ရည်လက် 1000MB ပဲ 1000MB ပြောင်းတော့ 1000MB ပဲဟုတ်လားဟုတ်တယ်တီနေတောင်လေး 1000MB တေးကြပါဘာပြောင်းချောင်းကို6 9 10မှားပါတယ်မှားပါတယ် 1GB မှာဘယ်လောက် MB ရှိလဲဆိုရင်တော့1024 MB ရှိပါတယ်အဲ့ဒါအမှန်ဖြစ်ပါတယ်1024 MB ရှိပါတယ်ဒါပေမဲ့အများစုထင်ကြတာ1000 MB လို့ထင်ကြတယ်ပေါ့နော်ဒါပေမဲ့တကယ်အစ်စ်မှန်က1024 MB ရှိတာဖြစ်ပါတယ်ဟုတ်ပြီနော်ซูชิล่าตมอยดองล่ะตมอยดองซูชิล่าตมอยดองล่ะตมอยดองซูชิล่าตมอยดองล่ะซูชิสไปซี่ข้าวซวยล่ะจีโอล่ะสไปซี่ข้าวซวยสไปซี่ข้าวซวยล่ะจีโอล่ะสไปซี่ข้าวซวยสไปซี่ข้าวซวยล่ะจีโอล่ะจีโออะกะยังมาไม่ได้ใส่ซิงค์ดูไอ้หลานเนี่ยตัวไม่ดูอ่ะแจ็คกินล่ะวัตตาตกโทล่ะวัตตาตกโทแจ็คกินล่ะวัตตาตกโทล่ะตกโทแจ็คกินล่ะวัตตาตกโทล่ะแจ็คกินไอ้บ่แจ็คกินเหรออตุเมียวงะปี้ล่ะวัตสะตูล่ะอตุเมียวงะปี้อตุเมียวงะปี้ล่ะวัตสะตูล่ะอตุเมียวงะปี้อตุเมียวงะปี้ล่ะวัตสะตูล่ะอตุเมียวงะปี้อโชยีล่ะยีตั่นล่ะပြန်ပြောသွားချိုရီလားရေတန့်လားချိုရီချ
ချိုရီလားရေတန့်လားအချိုရီအာဒီပြောနော်ပန်းသီးလားငပြောသီးလားပန်းသီးပန်းသီးလားငပြောသီးလားပန်းသီးပန်းသီးလားငပြောသီးလားပန်းသီးဟုတ်ရနော်ဟုတ်ပြီမောင်ငါလားရှန့်ခေါက်ဆွဲလားမောင်ငါမွေးငါလားရှန့်ခေါက်ဆွဲလားရှန့်ခေါက်ဆွဲမွေးငါလားရှန့်ခေါက်ဆွဲလားမွေးငါကဲလားတင်းတင်းကော်ဖီလားလက်ဖက်ရည်လားလက်ဖက်ရည်ကော်ဖီလားလက်ဖက်ရည်လားတန်တန်ကော်ဖီကော်ဖီလားလက်ဖက်ရည်လားလက်ဖက်ရည်อีจากวยล่ะสมูซาล่ะสมูซาอีจากวยล่ะสมูซาล่ะตะคูมันไม่ใจต่อไปโตอ่ะมาสมูซาอีจากวยล่ะสมูซาล่ะสมูซาจะเป็นเนาะปองม่งล่ะไก่ม่งล่ะไก่ม่งปองม่งล่ะไก่ม่งล่ะไม่ใจไปมาตะคูรอยีไปได้ป่ะมีไก่ม่งป่าวม่งล่ะเก่งม่งเก่งม่งเดลายฮาลีเลซาจุยมุยยีไอ้นะคลีปะซอนดุล่ะยีบะเวล่ะยีบะเวปะซอนดุล่ะยีบะเวล่ะปะซอนดุปะซอนดุล่ะยีบะเวล่ะยีบะเวกะแนล่ะแซลมอนล่ะซาบูซะกะนั้นบ่กะนั้นล่ะแซลมอนล่ะแซลมอนกะนั้นล่ะแซลมอนล่ะกะนั้นตาละกินมอนล่ะขยุล่ะขยุบ่จม้ายัวซุซอขยุได้ขยุกินมอนล่ะขยุล่ะกินมอนล่ะบลูအဲ့ဒီကိမ်းမောင်ဆရာ။ကိမ်းမောင်ကဘာလဲအခုရောက်။မသွားလား။မသွားလား။တန်ကျန်သွားမဟုတ်ဘူး။အဲ့မဆရာထုတ်အောင်။ကိမ်းမောင်လားခယူလား။ကိမ်းမောင်။ဟုတ်ကဲ့။ဝေးတဲ့အင်္ဂါခွေးလေး။အဲ့ကျန်ရနော်။အယူရရောက်တော့ဆန်လုံးအောင်ကင်းဆန်ဘယ်ပဲ။ဒီမှာကျမလေးလား။မင်းမနော်။မာလာရှန်ကောလားအချင်ပေါင်းလား။အချင်ပေါင်းကြိုက်ဖို့มาลาชังกองมาลาชังกอล่ะชิมบองล่ะชิมบองซายเอทิงกังยามมาลาชังกอล่ะชิมบองล่ะมาลาชังกอเกล่ะมั้ยงงอุล่ะเจ็ดอุล่ะตะคูก็ไม่ใช่ไปมั้ยจม้าก็ตะเตเลยไปซ้ายก็ไม่ใช่ด้วยจ้ะงงอุเยอะกว่ามั้ยงงอุล่ะเล่นเล็บเจ๊ทำไมเนาะสาวงูล่ะเจ้าอูล่ะจม้างูลำใจเจ้าอูลำใจได้ไหมเนเน่ไปซ้อมไปสิเนาะงูอูเยอะเลยงูอูล่ะเจ้าอูล่ะเจ้างูอูล่ะเจ้าอูล่ะงูงูโอเคพี่มา